ລິການລົດຕູ້ມາອີກແລ້ວ ພູມມະໂນລົມ ມຸກດາຫານ. ຕອນນີ້ກຳລັງລຽນແຖວຂຶ້ນສອງແຖວ ເພື່ອຂຶ້ນພູມະໂນລົມ. ໜ້າຈະລໍຖ້າອີກດົນໜ້ອຍໜຶ່ງ. ນາງນີ້ແມ່ນໃຜ? ຜູ້ແຕ່ເຊົ້າ ຄົນຫຼາຍຂະໜາດ. ຂຶ້ນຮອດເທິງແລ້ວ. ກຳລັງສັດທານະຄັບ. ຕ້ອງຂຶ້ນລົດສອງແຖວກ່ອນ. ຂຶ້ນສອງແຖວກ່ອນ. ມາ ຕໍ່ໄປ. ດຽວນະຄັບ ຂໍຄົນລົງກ່ອນ. ໄດ້ສອງອ່ອນເອົາໄປ. ໂຕເຂົ້າໄປນັ່ງໃນ ໂຕນ້ອຍ. ໄປ ໄປ ເອົາ ຂຶ້ນລົດແລ້ວເນາະບັດນີ້. ສອງແຖວ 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 ສອງແຖວ. ບັດນີ້ຮອດພູມະໂນລົມແລ້ວ. ເຮົາກຳລັງລົງຈາກລົດສອງແຖວ. ອ້າວ ໂອ້ຍ ເຢັນສະບາຍ. ຮອດແຖວເຂດເທິງ ດຽວຊິຍ່າງໄປເບິ່ງອັນນັ້ນຕໍ່. ຕອນນີ້ເຮົາກະຍ່າງຜ່ານລະຄັງເນາະ ລະຄັງໄປທາງພະຍານາກພູມະໂນລົມເນາະ. ກຳລັງຍ່າງໄປ. ອາດຈະຍາກໜ້ອຍໜຶ່ງ. ຕອນນີ້ກໍໄດ້ມາຮອດພະຍານາກສີຂຽວແລ້ວ. ກໍຍ່ອມເປັນຈະຕຸປັດໄຈທີ່ຜູ້ບໍລິຈາກໄດ້ມາ ເມື່ອທ່ານໄດ້ຖວາຍເຄື່ອງບູຊາແລ້ວ ຕົວນີ້ກໍໝ່ອງທຳບຸນນະ ຕະຫຼອດເຖິງຄອບຄົວຂອງທ່ານ ລົງບົນຜ້າແດງ ແລ້ວນຳໄປລອດໃຕ້ທ້ອງພະຍານາກ ເລີ່ມຕົ້ນຊ່ອງທີໜຶ່ງ ທາງດ້ານຫາງພະຍານາກ ຈົນເຖິງຊ່ອງທີເຈັດ ແລ້ວ ເພິ່ນຈະໃຫ້ລອດຊ່ອງລອດຫຍັງເນາະ ເພື່ອເປັນສິລິມົງຄົນເນາະ ໃນການຂຽນປ້າຍແດງໄວ້. ຕັ້ງຈິດອະທິຖານ ກ່າວຄຳບູຊາພະຍາສີມິດຕາມຫາມຸນີ ນີລະມາລະນາຄະມາດ ເສັດແລ້ວ ປັກທູບທຽນ ວາງຂັນໝາກແດງ ພວງດອກໄມ້ ສ່ວນຜ້າແດງນັ້ນ ໃຫ້ນຳໄປຜູກໄວ້ທີ່ຕົ້ນໄມ້ຮອບໆອົງ ປູ່ພະຍານາກ ແລ້ວລັ່ນຄ້ອງ ລັ່ນລະຄັງ ເອົາເລີກເອົາໄຊ ເພື່ອຄວາມສຸກ ເພື່ອຄວາມຈະເລີນຮຸ່ງເຮືອງໃນຊີວິດ ແລະ ໜ້າທີ່ການງານ ເພື່ອຄວາມໂຊກດີ ໝັ້ງມີສີສຸກຕະຫຼອດໄປ. ແດງເນາະ. ຂໍເຊີນພຸດທະສາສະນິກະຊົນ ບູຊາດອກໄມ້ທູບທຽນ ເພື່ອສັກກາລະ ຕອນນີ້ກຳລັງມາຮອດແຖວເປັນຫາງເພິ່ນ. ໂອ້ ຮ້ອນວະ. ໂອເຄ ຍ້ອນແສງໜ້ອຍໜຶ່ງເນາະ. ອາດຈະມາຍ່າງກັບຄືນມາຫາເພິ່ນ. ອໍ ໃກ້ລຸ່ມແມ່ນ້ຳຂອງ. ສ່ຳນີ້ກ່ອນ ແລ້ວພໍ້ກັນໃໝ່ຄລິບໜ້າ.